ܒܢܘܢ̈ܝ ܡܘܚܒ̈ܐ، ܦܪ̈ܓܢܐ ܕܐܫܘܪ ܣܐܬ ܬܒܝܠܝܬ، ܩܕܡܬܘܟܘܢ ܒܪܝܟܐ ܡܢܕܪܫ. ܐܝܩܪܐ ܓܘܪܐ ܝܠܗ ܕܗܡܙܘܡܢ ܥܡܘܟܘܢ. ܐܕܝܐ ܐܗܐ ܚܘܪܙܐ ܒܐܡܬܝ ܐܢܐ ܥܒܕܢ ܟܪܝܐ ܟܪܝܐ ܟܪܝܐ، ܣܒܒ ܗܠ ܕܒܣܦܪܚ ܠܕܐܗܐ ܩܨܬ ܕܝܢܐ ܕܝܗ ܒܬ ܗܘܝܐ ܐܘܠܡܦܝܟ ܓܘ ܝܦܢ، ܚܪܬܐ ܒܬܪ ܡܢܘܟ ܕܚܙܚ ܐܗܐ ܟܘܢܦܪܢܣ ܕܝܢ ܓܘ ܛܘܟܝܘ ܐܝܡܢ ܡܪܝܙܝ ܠܗ. ܐܝܢܐ ܐܕܝܘܡ ܒܗܡܙܡܢ ܒܢܘܢ̈ܝ ܒܕܐܗܐ ܐܚܢܢ ܐܬܘܪ̈ܝܐ ܕܝܘܚ ܗܘܝܐ ܡܫܝܚܝ̈ܐ، ܒܢܘܢ̈ܝ، ܩܡ ܐܚܘܢ ܡܫܝܚܝܐ ܐܠܗܐ ܒܝܕܥܝܐ ܝܘܚ ܗܘܐ ܠܗ، ܐܠܗܐ ܠܐ ܡܬܚܙܝܢܐ. ܗܘ ܝܢ ܗܡܙܡܐ ܒܣܘ. ܘܟܠ ܚܕ ܐܬܘܪܝܐ ܒܢܘܢ̈ܝ ܝܠܗ ܡܫܝܚܝܐ، ܒܣ ܕܥܕܬܐ ܕܝܗ ܝܠܗ ܡܫܝܚܐ، ܡܪܐ ܕܥܕܬܐ ܝܠܗ ܡܘܥܡܕܐ. ܦܐ ܠܐ ܝܠܗ ܒܘܫ ܒܨܘܪܐ ܩܘܪܒܐ ܠܐܠܗܐ ܡܢ ܚܕ ܩܫܐ؟ ܝܢ ܡܢ ܚܕ ܐܦܣܩܘܦܐ؟ ܠܐ. ܘܠܐ ܝܠܗ ܚܕ ܩܫܐ ܒܘܫ ܩܘܪܒܐ ܠܐܠܗܐ ܡܢ ܚܕ citizen ܐܫܘܪܝܐ، civil. ܐܝ ܝܠܗ private. ܘܠܐ ܝܠܗ ܚܕ ܒܘܫ ܙܘܕܐ ܒܫܘܠܢ̈ܐ ܛܒ̈ܐ ܠܢܣܒ ܟܣ ܐܠܗܐ ܡܢ ܚܒܪܗ ܝܢ ܡܢ ܕܐܟܐ ܚܕ ܐܚܪܢܐ، ܐܠܐ ܒܫܘܠܢ̈ܐ ܛܒ̈ܐ. ܡܩܪܒܬܐ ܕܫܘܠܢ̈ܐ ܛܒ̈ܐ، ܡܐ ܒܘܫ ܨܦܝܝ ܡܩܪܘܒܐ ܝܠܗ. Deeds. ܚܕ ܡܢܗ ܟܗܢܐ، ܚܕ ܡܢܗ ܠܐ ܝܠܗ ܟܗܢܐ. ܡܓܕ ܠܐ ܝܠܗ ܟܗܢܐ، ܒܘܫ ܩܘܪܒܐ ܝܠܗ. ܩܡܘ؟ ܣܒܒ ܡܩܪܘܒܐ ܝܠܗ ܒܘܫ ܙܘܕܐ ܨܦܝܝܬܐ. ܒܕܐܗܐ ܡܢܕܝ، ܚܕ ܡܢܗ ܗܘܐ ܡܨܐ ܗܘܐ ܒܘܫ ܨܦܝܝ ܩܘܪܒܐ ܠܐܠܗܐ ܡܢ ܕܗܘ ܐܚܪܢܐ. ܡܘ ܒܥܝܢ ܐܡܪܢ ܒܢܘܢ̈ܝ؟ ܠܐ ܝܠܗ ܩܐ ܛܘܦܣܐ ܠܚܘܡܬܐ ܕܬܘܕܝܬܐ، ܝܥܢܝ ܡܫܝܚܝܘܬܐ، ܝܥܢܝ ܕܝܢ، religion، ܦܐܫ ܡܘܦܠܚܐ ܩܐ ܚܕܟܡܐ policies ܕܡܚܝܬܐ ܕܥܡܐ ܐܬܘܪܝܐ، ܝܢ ܚܫܟܢܬܐ ܕܥܝܢܐ ܕܥܡܐ ܐܬܘܪܝܐ. ܐܗܐ ܠܐ ܝܠܗ ܡܬܩܒܠܢܬܐ. ܐܗܐ ܕܪܡܐ ܓܪܓ ܟܠܝܐ، ܓܪܓ ܦܪܩܐ. ܠܐ ܡܬܒܝ ܐܗܐ ܒܪܫ ܕܐܗܐ. ܐܗܐ ܒܘܫ ܨܦܝܝ ܝܠܗ ܡܢ ܕܐܗܐ، ܐܗܐ ܒܘܫ ܨܦܝܝ ܝܠܗ ܡܢ ܕܗܘ ܐܚܪܢܐ. ܝܐ ܫܘܛܢܝܘܬܐ، ܐܬ ܚܙܡܘ ܕܡܬܘ ܘܓܠܝܠ ܕܡܬܘ. ܐܝܐ ܩܘܡܐ ܝܠܗ ܓܘ ܥܕܬ̈ܐ ܒܢܘܢ̈ܝ. ܐܢܐ ܗܡܙܘܡܐ ܝܘܢ ܡܢܕܝ ܒܢܘܢ̈ܝ، ܐܝܟ ܪܝܓܐ ܕܡܫܝܚܐ. ܕܝܢ ܟܗܢܐ، ܐܝܢܐ ܐܡܪܢ ܩܕ ܥܠܡܐ ܕܗܘܐ ܒܗܪܢܐ. ܘܠܐ ܚܙܝܡܘܢ ܠܗ ܡܢ ܣܒܒ ܐܢܐ ܝܘܢ civilian، ܝܢ ܐܚܬܘܟܘܢ ܝܬܘܢ civilians. ܐܚܪܢܐ ܠܐ ܝܬܘܢ ܪܒܐ ܩܘܪܒܐ ܒܘܫ ܠܐܠܗܐ ܡܢ ܚܕ ܛܘܦܣܐ ܚܕ ܡܢܝ ܝܠܗ ܟܗܢܐ. ܠܐ. ܗܕܟܐ ܠܐ ܝܠܗ. ܫܡܥܡܘܢ. ܒܡܘܕܝ ܝܠܗ ܩܪܒܢܬܐ ܠܐܠܗܐ ܒܙܘܕܐ؟ ܒܨܦܝܝܬܐ، deeds، ܬܚܡܢܬܐ، ܛܫܝܬܐ ܘܓܠܝܬܐ. ܠܐ ܝܠܗ ܟܡܐ ܕܩܢܐ ܝܠܗ ܝܪܝܟܐ، ܟܡܐ ܕܩܢܐ ܝܠܗ ܟܪܝܐ، ܝܐ ܕܩܢܐ ܠܝܬܢ، ܝܐ ܟܡܐ ܓܘܠ̈ܐ ܝܢܐ ܝܪ̈ܝܟܐ، ܟܡܐ ܓܘܠ̈ܐ ܝܢܐ ܟܪܝܐ. ܘܠܐ ܝܠܗ ܒܚܒܪ̈ܢܐ ܕܫܦܪܢܬܐ، ܝܠܗ ܒܠܒܐ ܨܦܝܐ. ܣܒܒ ܐܝܓܗ ܕܝܢܬܐ ܐܬܝܢܝ ܠܐ ܐܙܠܝ ܒܩܪܝ ܠܘܟ. ܗܐ ܣܒܒ ܐܢܐ ܠܕܗܘ ܐܚܪܢܐ ܗܕܟܐ ܘܠܡ، ܠܐ، ܬܢܝ ܗܕܟ ܟܠ ܚܕ ܒܓܢܗ ܦܐܫ ܕܝܢܐ. ܓܘ ܕܝܢܬܐ ܐܝܬ equality ܬܡܐ. ܟܠ ܚܕ ܒܢܘܫܗ ܦܐܫ ܕܝܢܐ. ܘܠܐ ܡܨܬ ܐܡܪܬ ܐܢܐ ܒܘܫ ܨܦܝܝ ܝܘܢ ܡܢ ܕܗܘ ܐܚܪܢܐ. ܠܐ، ܬܢܝ ܐܢܐ ܓܢܗ، ܐܢܝ ܦܐܫ ܕܝܢܐ ܚܕ ܒܚܕ. ܘܐܗܐ ܝܠܗ equal ܩܐ ܟܠܗ. ܐܢ ܟܗܢ̈ܐ ܝܢܐ ܘܐܢܝ ܕܠܐ ܝܢܐ ܟܗܢ̈ܐ. ܒܚܕܬܐ ܪܒܐ ܒܘܗܪܢܬܘܢ ܐܗܐ ܡܢܕܝ. ܐܝܢܐ ܐܝܬܢ ܐܚܪ̈ܢܐ ܛܫܘܝܐ ܝܢܐ. ܒܕܐܗܐ ܝܠܗ ܚܕ ܥܠܡܝܐ ܗܘܝܐ ܝܠܗ ܡܫܝܚܝܐ، ܠܐ ܝܠܗ ܡܘܬܒܐ ܩܐ ܛܘܦܣܐ ܟܗܢ̈ܐ ܩܕ ܗܘܝ ܢܘܢܓܝ، ܗܘܝ bosses. ܠܐ، ܐܝܢܐ ܩܕ ܗܘܝ ܚܠܡܬܟܪ̈ܐ، ܩܕ ܗܘܝ missionaries، ܡܟܪܙܢ̈ܐ، ܩܕ ܗܘܝ ܥܒܕܢ̈ܐ ܕܚܠܡܬ ܩܐ ܡܫܝܚܐ. ܐܗܐ ܡܢܕܝ ܝܠܗ ܚܕܬܐ ܡܕܟܘܪܐ، ܠܐ ܝܠܗ ܚܕ ܡܢܕܝ ܐܚܪܢܐ. ܕܥܒܕܝ service. ܠܐ ܝܠܗ ܩܕ ܬܢܝ ܐܢܐ ܝܘܢ agent. No. ܠܐ ܝܠܗ ܩܕ ܐܡܪܝ ܐܢܐ leader. ܠܐ. ܐܗܐ ܠܐ ܝܠܗ ܡܫܝܚܐ ܝܗܒܐ ܩܬܗ. ܝܗܒܐ ܝܠܗ ܩܕ ܡܟܪܙܝ ܘܠܐ ܦܠܛܝ ܡܢ ܕܗܝ mission ܕܪܘܚܐ، ܪܘܚܢܝܬܐ. ܡܕܒܩܐ ܥܡ ܐܘܪܚܐ ܥܝܩܬܐ. ܗܘܝܐ exactly ܓܘ ܕܗܝ path، ܓܘ ܕܗܘ ܐܘܪܚܐ. ܚܫ ܠܗ ܠܚܕܟܡܐ ܐܘܪܚܐ ܦܬܝܬܐ، ܠܐ ܝܠܗ ܗܘܝܐ ܠܐܘܪܚܐ ܕܐܠܗܐ. ܒܕܐܗܐ ܠܐ ܝܠܗ ܒܓܘܠܐ ܟܡܐ ܦܬܝܐ ܝܠܗ ܗܘ ܫܝ. ܝܐ ܠܐ ܝܠܗ ܒܟܡܐ ܕܩܢܐ ܝܪܝܟܐ ܝܠܗ. ܝܐ ܟܡܐ ܟܪܝܐ ܝܠܗ. ܠܐ ܝܠܗ ܒܡܣܟܢܐ ܝܐ ܥܬܝܪܐ. ܝܠܗ ܒܟܠܝܬܐ ܕܒܪܢܫܐ، ܟܡܐ ܫܪܝܪܐ ܝܠܗ ܡܓܘܗ، ܟܡܐ ܕܫܘܕܢܬܐ ܠܐ ܚܫܒ ܠܗ ܓܢܗ ܡܬܒ ܠܗ ܥܠܘܠ ܡܢ ܐܚܪ̈ܢܐ، ܘܠܐ ܕܐܢ ܠܐܚܪ̈ܢܐ، ܘܗܘܐ ܫܪܝܪܐ ܡܢ ܓܢܗ، ܘܨܚܨܝ ܠܗ ܓܢܗ، ܡܢ ܣܒܒ ܗܘ جواب ܓܢܗ ܒܬ ܝܗܒܠ ܩܐ ܓܢܗ. ܠܐ ܡܨܐ ܐܡܪ ܠܐ ܒܬ، ܦܠܢ ܒܗܝܪܝ، ܦܠܢ ܒܩܪܘܢ ܠܗ، ܠܐ، ܠܐ، ܗܕܟܐ ܒܘܩܪܐ ܠܐ ܐܬܝ. ܥܕܢܐ ܕܡܪܝܐ ܥܒܕ ܠܗ ܕܝܢܬܐ، ܒܬ ܚܙܝܬܘܢ ܠܗ. ܣܒܒ ܐܝܬܢ ܚܝܘܬܐ ܐܚܪܬܐ ܡܢ ܒܬܪ ܕܐܗܐ. ܐܝܬܢ ܐܚܪ̈ܢܐ، ܕܐܗܐ ܓܘ ܬܚܡܢܬܐ ܝܠܗ ܚܕ ܦܨܠܐ ܕcolonial، colonialism، ܝܠܝܦܘܢܐ. ܕܐܟܝ ܚܟܡܝ ܠܐܚܪ̈ܢܐ. ܕܐܟܝ brainwash ܥܒܕܝ ܠܗ ܥܠܡܐ. ܕܐܟܝ ܐܢ ܡܨܝ ܐܘܦ ܬܪܥܐ ܕܒܪܟܐ ܕܥܘܡܪ̈ܢܐ ܕܘܪܝ ܠܗܘܢ ܠܚܕܟܡܐ ܐܢܫ̈ܐ. ܐܗܐ ܝܠܗ ܠܐ ܡܬܩܒܠܢܬܐ. ܐܗܐ دراما ܓܪܓ ܟܠܝܐ. ܐܗܐ circus ܝܠܗ. ܥܡܐ ܐܫܘܪܝܐ ܗܘܐ ܚܕܝܐ ܕܝܠܗ ܡܫܝܚܝܐ. ܒܪܬܐ ܐܬܘܪܝܬܐ، ܝܠܐ ܐܬܘܪܝܐ ܗܘܐ ܚܕܝܐ. ܠܐ ܝܠܗ ܒܨܘܪܐ ܡܢ ܚܕ ܐܚܪܢܐ ܐܢ ܗܘܐ ܫܡܫܐ ܝܐ ܩܫܐ ܩܕ ܗܘ ܠܐ ܝܠܗ ܒܨܘܪܐ ܟܣ ܐܠܗܐ ܡܢ ܚܕ ܐܚܪܢܐ. ܘܠܐ ܝܠܗ ܗܘ ܙܘܕܐ ܡܢܗ. ܝܠܗ ܫܘܝܐ. ܪܓܘܟܘܢ ܝܠܗ ܣܝܠܕܐ ܒܢܝ̈ ܐܘܡܬܝ ܘܗܠ ܚܘܪܙܐ ܕܒܬ ܗܠ ܒܫܒܩܘܢ ܫܠܡܐ ܘܦܘܫܘܢ ܒܫܝܢܐ.